ສະບາຍດີ ສະບາຍດີ ເຫັນແລ້ວເວົ້າ ນອນນຳຍ່າບໍ່ລູກລະ? ປ້າກໍໄປສົ່ງຊ່ອງກໍກິນບໍ່ປານໃດຢູ່ເອີຍ ກິນແຕ່ເຂົ້າປຸ້ນສອງຈັບ ກິນແຕ່ເຂົ້າປຸ້ນສອງຈັບ. ເຫັນເຂົາວ່າອ້ວນເຕັ້ນຢູ່ ແຊວໆຢູ່ຫັ້ນແຫຼະ ເຂົາປ້າສຸນີກັບປ້າມົນຢູ່ຫັ້ນ ຖ້າໄດ້ເມືອທຳມະຈັກ ແຊວໆຢູ່. ບໍ່ ຂອບໃຈເດີ. ເອີຍ ມື້ໄວ້ລົດບໍ່ຫະ? ຈັ່ງວ່າ ນັ້ນຂອງແມ່ດີເດ້ ຂອງແມ່ດີເດ້. ເຈົ້າເອົາມາເຂົ້າປຸ້ນລູກ ຄ່ອຍໆຢື້ ພີ່ ເອົາມາພີ້ໂລດ ພີ້ ໃກ້ໆພີ້ໂລດ ຈັ່ງບໍ່ໄກ. ໃຜມາເຫັນບໍ່? ໃຜມາ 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 ໃຜມາຫາເຫັນບໍ່? ໄປພີ່ນ້ອງເອີຍ ຕັດພາບມາອີກ ບັດນີ້ມາຢູ່ບ້ານເຮົາແລ້ວ ບາດນີ້ ມາສົ່ງນ້ອງຢູລີ ມາສົ່ງເອື້ອຍເພິ່ນເລີຍ ຊິແວ່ຮ້ານນ້ອງບິວ ກຳລັງຊິຮອດຮ້ານນ້ອງບິວພີ່ນ້ອງເອີຍ. ມື້ອື່ນຊິພາກັນໄປໃໝ່ອີກເນາະ ມາຮອດເຮືອນແລ້ວກະມາພັກຜ່ອນ ມື້ອື່ນຕື່ນໄປສູ້ຕໍ່ພີ່ນ້ອງເອີຍເນາະ. ຈັກແມ່ລາວຊິໄດ້ມາມື້ໃດ ເພາະວ່າທາງບໍ່ຕຽງເພິ່ນວ່າຊິໃຫ້ໃສ່ເສັ້ນທຽມເລີຍ ເພາະວ່າໃຫ້ເຈັບ ເຈັບບາດດຽວເລີຍນະ ມັນຈັ່ງບໍ່ຕຽມການຫຼາຍມື້ ຖ້າໄດ້ມານະກໍແມ່ນຢູ່ດອກ. ເຮົາຊິເຂົ້າໄປປຶກສາແພດໝໍເພິ່ນນີ້ກໍບໍ່ງ່າຍ ຄືວ່າ ອັນນີ້ເຮົາໄດ້ຢູ່ຫັ້ນແລ້ວກໍປຶກສາເພິ່ນ ຫາໝ່ອງພັກໝ່ອງເຊົາ ເຮັດເລີຍນະ ຕຽມເຮັດເລີຍ. ຜ່າຕັດກໍບໍ່ເກີນມື້ສອງມື້ກໍດີແລ້ວຕິ ກໍມາເນາະ ຄັນວ່າຢາກມາກໍໄດ້ ໂຕຜ່າແຂນຫັ້ນນະ ຈັ່ງວ່າເບິ່ງກ່ອນ ພີ່ນ້ອງເອີຍ. ເວົ້າກັນຫຼາຍຢ່າງ ນອນແລ້ວບໍ່ຈັກນີ້ແກະ. ລັອກແລ້ວບໍ່? ໂທຫາພີ່ນາງດູຫະ ໂທມາຫາໂທລະສັບລາວດູ ໂທຫາປ້າດູລູກ ປ້າຢູ່ໃສ? ເອົາໂທລະສັບລາວດູ ລັອກເຮືອນແລ້ວເດ້ນະ. ບິວຢູ່ໃສ? ນອນແລ້ວ ຍັງ ກຳລັງ ເອົາແມ່ໂທລະສັບນີ້ ຢູ່ໜ້າບ້ານນີ້. ໂອ້ຍ ໂທລະສັບອີກ ໂທລະສັບມາໃສ? ເອົາ ຈັກແລ້ວ ເນາະ ໂອ້ ໂອເຄ ໂທລະສັບ ໂທລະສັບ ປ້າກໍລົງນີ້ແລ້ວຫວາ? ດຽວເຮົາມາເປີດກ່ອນ ໃສ່ອັນ ລຸງລາວມາທາງໃດ? ມາທາງເຮືອນຕູ້ພຸ້ນແລ້ວ. ຕະກີ້ວ່າມື້ນີ້ຊິບໍ່ທັນປິດຮ້ານປິດຫຍັງຊີ້ດອກ ໄປເຮືອນເຮົາກໍໄດ້ ໂທບອກເຮືອນເຮົາກໍໄດ້ ມັນຈັ່ງງ່າຍ. ຢ້ານວ່າມັນ ຕະກີ້ວ່າພີ່ບໍ່ທັນປິດຮ້ານ. ຮະ ເງິນໃຫ້ປ້າເດີ 200,000 ຢ່າລືມ. ຄົນມານຳເພິ່ນຍັງໄງເຮີ້ຍ ລາວອອດບໍ່ໄດ້. ສະບາຍດີ ສະບາຍດີ. ເຫັນແລ້ວເວົ້າ ນອນນຳຍ່າບໍ່ລູກລະ? ປ້າກໍໄປສົ່ງຊ່ອງກໍກິນບໍ່ປານໃດຢູ່ເອີຍ ກິນແຕ່ເຂົ້າປຸ້ນສອງຈັບ ກິນແຕ່ເຂົ້າປຸ້ນສອງຈັບ. ເຫັນເຂົາວ່າອ້ວນເຕັ້ນຢູ່ ແຊວໆຢູ່ຫັ້ນແຫຼະ ເຂົາປ້າສຸນີກັບປ້າມົນຢູ່ຫັ້ນ ຖ້າໄດ້ເມືອທຳມະຈັກ ແຊວໆຢູ່. ວ່າເນາະ ຂີ້ກະຕືເຮົາຫຼາຍ ຂີ້ກະຕືກະ ຜູ້ໜຶ່ງມັນໄຫ້ ຜູ້ໜຶ່ງມັນຍ່າງທົ່ວເວາະ ດຶງລ່າງແລ່ນຢູ່. ຖ້າເປັນຄົນຍ່າງຕິ ໂອ້ຍ ມີແຕ່ໄຫ້ກັບໄຫ້ອັນນັ້ນນະ. ເອົາເງິນຝາກກ່ອນ ປ້າ ຝາກປ້ານີ້ບໍ່? ຝາກປ້າ ນີ້ ຍັງໝູ່ບໍ່ດິນນຳກະໄຫ້ ຄ່າຊອງແຕ່ງງານ ໃສ່ສອງໃບແລ້ວຫວາ? ແມ່ນ ສອງໃບ. ຂອບໃຈ ຊອງສາວສົມຫວັງເພິ່ນ ພີ່ນ້ອງ ສີ່ຄົນກິນບໍ່ກຸ້ມເລີຍ. ເນາະ ນັ້ນແຫຼະ ມາອາບນ້ຳ ອາບນ້ຳບໍ່? ມາມື້ອື່ນໄປອີກ ມື້ອື່ນໄປອີກເດ້. ໄປຢ້ຽມລຸງ ເຮົາໄປໂທຖາມລຸງແລ້ວ ລາວຟັງເຊົາແລ້ວບໍ່? ເຊົາຢູ່ ຫາບໍ່ມີແນວກິນ. ບໍ່ມີແນວກິນ ໄປຫາເພື່ອນແລ້ວ. ໂອເຄ ໂອເຄ ສະບາຍດີ ກິນນີ້ກໍໝົດນີ້ແລ້ວເນາະ. ໝົດແລ້ວເນາະ. ໂອເຄ ໂອເຄ ທ່ານ ເຮີ້ຍ ຈັ່ງວ່າກັນ ມື້ອື່ນວ່າມາໃຫ້ ໄປ ບັດ ເອົາໄວ້ນີ້ກໍໄດ້ຕິ. ໄປ ດຽວຈັ່ງວ່າກັນ. ໄປ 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 ເພາະວ່າຊິມາເອົາລະ ໄປຢ້ຽມອີ່ຕູ້ ໄປນຳກັນ ກ່ອນ ຊິອອກມາກໍລ່ວງໜ້າຈັກຊົ່ວໂມງໜຶ່ງເດີ. ສົ່ງບອກແລ້ວ ເຖິງຢູ່ດອກ ເພິ່ນໄປນີ້ນະ ເຂົາບໍ່ຟ້າວ ໄປຊ່ວຍເພິ່ນແຫຼະ ໄປບາຍເພິ່ນບໍ່ຈັກ. ເພິ່ນປ້າຊິມາຖ່າຍຢູ່ພີ້ແລ້ວ ຊົງ. ໂອເຄ ໂອເຄ. ໄປ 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 ພີ່ນ້ອງເອີຍ. ສຽງເຮົາໄປ ອາດຈະມາແຕ່ໂຮງຮຽນ ແຊວໄດ້ເຂົ້າ ຝາກຊ່ອງສາວສົມຫວັງ ເພິ່ນໄດ້ສະຫຼະຄວາມໂສດແລ້ວວ່າຊັ້ນ. ສະຫຼະຄວາມ ນີ້ບໍ່ຈັກລົດ ສາວສົມຫວັງ ແມ່ນເນາະ. ເພິ່ນໄດ້ ຄຳວ່າປ້າບໍ່ໂທລະຂຶ້ນມາ ຜູ້ບ່າວ ພວກຜູ້ບ່າວວຽງຈັນບໍ່ ຝາກໃສ່ຊອງເພິ່ນ ພີ່ນ້ອງເອີຍ. ເພິ່ນກໍມາຮອດຈອດເຖິງ ຂອບໃຈຫຼາຍໆ ແຕ່ວ່າເຮົາບໍ່ມີເວລາໄປຮ່ວມງານນຳເນາະ. ຂອບໃຈທີ່ບໍ່ລືມກັນ. ລູກຄູ ພີ່ນ້ອງເອີຍ ແມ່ລາວກໍເປັນຄູອີ່ຫຼີເດ້ ແຕ່ກ່ອນຮຽນນຳລາວນະ. ຮຽນນຳລາວ. ມາຮອດ ມາເຮືອນບໍ່ດີເດີ. ທີ່ເພິ່ນປິດຮ້ານລະ ນ້ຳຫັນປິດຮ້ານເດ້. ຂຶ້ນມາໂລດ. ຈັກທາງໃດໜາ ບໍ່ໄດ້ຈັກໜາ ຈັກໝ່ອງໃດທາງໃດບັດນີ້. ເອ້ຍ ທາງຫອມລົງເຮືອນເພິ່ນ ມັນກົມຢູ່ເດ້ ເຫັນບໍ່ທາງຫອມນັ້ນນະ? ເຫັນຢູ່ທາງຫອມ. ທາງຫອມແລ້ວກໍໄປຮອດທາງຫອມແລ້ວກໍມັນຊິມີກຸ່ມນັ້ນກໍຄ່ອຍໄປເຫັນໂລດລະ. ບໍ່ໄດ້ໄປແຕ່ເຫິງ ບໍ່ໄດ້ຈັກ. ປ້າມຸນໄດ້ໄປຕອນນັ້ນເນາະ ຜູ້ເຖົ້າຈະເປັນນະ. ໄປແຕ່ ໄປຈອດລົດແຕ່ຫັ້ນນະ. ໄປແຕ່ພໍ່. ຫອມມັນບໍ່? ຫອມນັ້ນລະ. ໂອເຄ ຫອມນັ້ນລະ ເພາະມັນທາງເກົ່າເດ້ເນາະ. ທາງເກົ່າ. ທາງເກົ່າ ທາງເກົ່າແກ່ເດ້ຢູ່ຫັ້ນ. ໜ້າລາວ. ມາຮອດເຮືອນແລ້ວ ພີ່ນ້ອງເອີຍ. ປ້າບໍ່ໄດ້ເຫັນແຕ່ເຫິງ ງາມແລ້ວ ພໍ່ຕົວແຕ່ງງາມແທ້ຢູ່ບໍ່? ມາຮອດແລ້ວ ຮອດແລ້ວ ບາດນີ້ພີ່ນ້ອງເອີຍ. ມາ ມາ ລົງມາ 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 ພີ່ນ້ອງ. ມາມື້ວານນີ້ກໍບໍ່ໄດ້ນັ່ງຮອດເຮືອນບໍ່ລີ ມາປຸບປັບປຸບປັບໄປເລີຍ. ນີ້ສະພາບລົດລາງກະແຕ່ເທົ່າໃດມື້ພີ່ນ້ອງ ບໍ່ໄດ້ເຮັດຫຍັງມັນເລີຍນະ. ອໍ ກູນແທ້ ຂີ່ເລີຍວະ ບຶບບໍ່ລະ? ບຶບບໍ່ນ້ອຍ ກິນລົດ. ຈັກຄືຊິທາງໃດແປໆ ແກ່ງໆໆ ຈັ່ງໃດ. ໄປເປີດ ເປີດ ນັ້ນເດ້ ໄປເອົາກະແຈມາເປີດເຮືອນ. ນີ້ແມ່ຊິເປີດເຮືອນນີ້. ອຸ້ມ ອຸ້ມ ອຸ້ມ. ທີ່ແລ້ວມັນຈະເປັນຄົນແບບນີ້ ມື້ນີ້ກະ ອ້າວ ໄປເດີ ຂຶ້ນໄປເອົາໄປ. ມາເກັບມາ. ເກີບຍ່າໄປໃຫ້ພໍ່ໂຕໄປອີກ. ຈື່ຄືຫຍັງນີ້ເດ້ ເກີບຍ່ານະ. ແໝ ບໍ່ເຈັບລູກ ບໍ່ເຈັບ. ເອົາໃຊ້ເຂົ້າປຸ້ນນະ ມາໃຫ້ປ້າຖົງໜຶ່ງດິ. ເຂົ້າປຸ້ນໂຕໃດ? ເຂົ້າປຸ້ນ ບໍ່. ຂອບໃຈເດີ. ເອີຍ ມື້ໄວ້ລົດບໍ່ຫະ? ຈັ່ງວະ. ນັ້ນຂອງແມ່ດີເດ້ ຂອງແມ່ດີເດ້. ເດ ເອົາມາເຂົ້າປຸ້ນລູກ ຄ່ອຍໆ ຢື ຄ່ອຍໆ ຢື. ໜາວບໍ່? ມາບ້ານເຮົາ ໜາວເດ້ພີ່ນ້ອງເອີຍ. ໜາວຄືກັນ. ປັນກັນ ກໍຊື້ໃຫ້ຄືກັນ. ປັນກັນ. ໄດ້ກຸ້ງກັບປູຢູ່ພັນ ພັນໃຫ້ດີ ມານີ້. ໃຊ້ຢູ່ໃຊ້ ໃຊ້ຈະມາດຶງເອົານີ້ບໍ່? ເອົ້າ ໂອ້ ຕາດຸແທ້ນີ້. ດຸແລ້ວ. ເປັນຮອດເຮືອນເພິ່ນແຫຼະ. ຮອດເຮືອນເພິ່ນແຫຼະ. ມາ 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 ເອົາ ຈຳໃຫ້ ຈຳໃຫ້. ຂອບໃຈເດີ. ດຶງເກາະເລີຍເນາະ. ຍາມແມ່ປ້າມາກ່ຽວ ບໍ່ ໃຫ້ໝານີ້ກະຢ່າແຫຼະ. ເອົ້າ ເຮັດຫຍັງ ເຮັດເຟືອງຕົວນັ້ນ ລົ້ມໄດ້ລູກ. ເຮັດເຟືອງແມ່ຕົວນີ້ ລົ້ມໄດ້ ລົ້ມໄດ້. ໂອ້ ໜາວພີ່ນ້ອງເອີຍ. ໂອ້ ເຢັນຈ້ອຍໆ ມາຮອດບ້ານແລ້ວກໍໄດ້. ບັນຍາກາດເປັນໄປດ້ວຍຄວາມໜາວເຢັນ. ບໍ່ວ່າແລ້ວ ນອນຢູ່ມຸກມັນຈັ່ງອັນນັ້ນ. ຊິຕາຍແລ້ວມັນຕົ້ມ ມີຫຍັງກໍກິນ. ນັ້ນໝູປີ້ງອັນນັ້ນນະ ໝູປີ້ງ. ເອົາລັອກລະ ອ່ະ ເປີດນະ. ຕົກໄດ້ລູກເອີຍ. ຄືມີສຽງເພງ ອໍ ດອງນີ້ບໍ່? ດອງນີ້ນະລູກ. ອໍ ຖ້າເມົາດີເນາະ. ເມົາດີພຸ້ນນີ້. ໜັກເດ້ລູກ ໜັກເດ້ນະ ໜັກເດ້ ໜັກເດ້ ໜັກເດ້. ລົງໃຫ້ລູກຫຼະ. ຂຶ້ນເຮືອນ ຂຶ້ນເຮືອນ ຂຶ້ນນັ່ງເຮືອນກ່ອນ ໜາວເດ້. ມາແລ້ວບໍ່? ເຮັດຫຍັງ ເຮັດຫຍັງນະ ຂີ້ເຂັບເດ້ ເຂັບຕອດເດ້ ເຂັບຕອດເດ້ລູກ. ຊີ້ໄປເລື້ອຍໆດອກ ໂອ້ຍ ໄປພັງລູກບອນເພິ່ນ. ເບິດແລ້ວບໍ່? ແມ່ນຫຍັງອັນນີ້ນະ? ຄືຫຍັງອັນນີ້ນະ? ຄືຫຍັງອັນນີ້ນະ? ໄປຢູ່ເຂົ້າເຮືອນໄປ ຢູ່ໜາວໄປ ປ້າໄດ້ກະຕໍ່ໜ້ອຍໜຶ່ງ. ໄປຈັກມື້ເນາະ ເບິ່ງ ຄັນໂຮງບານປິ່ນ ຄັນຊິນັບກໍນັບພີ້ລະພີ້. ແມ່ນ ເຮົາໄປວ່າມື້ລະແປດ ເຮົາກໍຄ່ຳມາກໍນັ້ນ ລຸງມາເລີຍ. ໃຜມາ ໃຜມາ ເຫັນບໍ່ ໃຜມານະ ເຫັນບໍ່ ໃຜມາ ເຫັນບໍ່? ມາແລ້ວ. ພີ້ ຂີ່ເຂົ້າມາພີ້ໂລດ ພີ້ ໃກ້ໆພີ້ໂລດ ຈັ່ງບໍ່ໄກ. ໃຜມາ ເຫັນບໍ່ ໃຜມາ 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 ໃຜມາຫາ ເຫັນບໍ່? ເຕັກໆ ໜາວເຢັນ ໜາວເຢັນ. ໜາວ ໜາວ. ມີຢູ່ບໍ່ນ້ຳ? ມີ ກິນຢູ່ນະ. ຂວດໃຫຍ່ນີ້. ແຕ່ວ່ານັ້ນກໍເອົາໄປ. ບໍ່ ມັນໜັກ. ເບິ່ງຄັກກ່ອນ ຕົວໃດອີກ ບໍ່ລືມຫຍັງບໍ່ ໃນລົດໃນລາງ? ເບິດແລ້ວບໍ່? ໄປໆ ຂອບໃຈຫຼາຍໆ ໂຊກດີ ເມືອພັກຜ່ອນຊະ ຫຼາຍມື້ແລ້ວ ເປັນອາທິດແລ້ວ. ເອົາເບິ່ງກ່ອນນີ້ນະ. ແມ່ນບໍ່? ເອົາໄດ້ຂອງມີ ເອົາໄດ້ຂອງຢູ່ດີເດ້ຈ້ະ. ບໍ່ ໂຕນີ້ ໂຕນີ້ໃຫ້ ມີກັບປາໄດ໋. ຕິດກັບປາແຫຼະ. ເອົາຄົນລະອັນ ຄົນລະອັນ ຄົນລະອັນໄດ້ເນາະ ຄົນລະອັນເນາະ. ໂອເຄ ໂອເຄ ຂອບໃຈ ຂາຄ່ຳເດີ ຂາຄ່ຳ ຂາຄ່ຳ ລົ້ມເດີ. ຂອບໃຈເດີ. ໃຈ ຂອບໃຈຄືກັນ. ໄປເປັນອາທິດ ແລ້ວກໍໄດ້ ໄປຂຶ້ນນອນ ໄປຂຶ້ນເຮືອນມາລູກ ໄປມື້ນີ້ໄປ ນີ້ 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 ຂຶ້ນເຮືອນໄປ ມັນໜາວໄປ. ອັນນີ້ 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 ໄປຂຶ້ນເຮືອນໄປລູກ ໄປ ມັນໜາວໄປ. ຮະ? ຂອງຫຼິ້ນອີ່ຫຼ້າ ຢູ່ພີ້ອາພໍ່ໃຫ້ອະ ຊື້ແຕ່ຂອງຫຼິ້ນ ປ້າ ພີ່ນ້ອງເອີຍ. ເອົາ ຊື້ໄປນີ້ ເບິດຫຼາຍເຈົ້ານະ. ເອົາຕົວໃດແຫຼະ? ບໍ່ ຈະເອົາຂອງຫຼິ້ນ. ເອົາຂອງຫຼິ້ນນີ້. ໃຊ່. ໂອເຄ ເອົາໄປ ຖືໄປ. ເອົາດິນຊາຍເລີຍ. ບໍ່ ເພິ່ນຊິໄປຫຼິ້ນດິນຊາຍຍາມຄືນບໍ່ລູກ? ມັນບໍ່ແມ່ນແລ້ວ ຈັ່ງຫຼິ້ນກັນແນ່ໆ ມື້ອື່ນລູກ. ໝາກັດໄດ້ ແລ້ວແຕ່ ແລ້ວແຕ່ ພໍ່ບອກບໍ່ຟັງ ແລ້ວແຕ່ ເອົາໝາຄົບໄດ້. ເອົາໄປຫຼິ້ນ ເອົາໄປຫຼິ້ນ ເອົາໄປຕາ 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 ແຕ່ເອົາ ມີແຕ່ຂັດນະ ມີແຕ່ເອົານ້ຳຕາອ້າງ ພໍ່ ເອົາໄປ ເພິ່ນໄປ ເອົາ ໄປຕັ້ງ ເອົາໄປຕັ້ງ ເອົາໄປຕັ້ງ ເອົາມາ ຕັ້ງມາຫຼິ້ນພີ້ໄປ ຕັ້ງມາຫຼິ້ນພີ້ໄປ ມາພໍ່ຕັກໃຫ້ມາ. ບໍ່ໃຫ້ຫຼິ້ນກໍໄຫ້ເອົາໂລດຊີ້ແຫຼະພີ່ນ້ອງ. ເອີ ຈັກຈະໃຫ້ຫຼິ້ນແທ້ໆນີ້ ຮະ? ແນມມົດນະ ແນມມົດນະ ແນມມົດ ມົດຄົບໄດ້ຫັ້ນນະ ມົດ ເຫັນບໍ່ ມົດນະ. ອີ່ຫຼ້າກໍຫຼິ້ນ ເພິ່ນໄດ້ຂອງຫຼິ້ນໃໝ່ພີ່ນ້ອງ ໄດ້ມາແຕ່ມຸກດາຫານພຸ້ນ. ຕັກດິນຊາຍ ດິນຊາຍ ຕັກແຕ່ໃສບັດນີ້ ເອົາແລ້ວແຕ່ ເອົາແລ້ວແຕ່ອີ່ຫຼ້າ ເອົາ ຫຼິ້ນແລ້ວຈັ່ງຂຶ້ນອາບນ້ຳເດີ ອາບນ້ຳນອນເດີ. ເອີຍ ໂອ້ ຈັກແນວຫຼິ້ນອີ່ຫຼີ ເຫັນນຳຄລິບນະອັນນີ້. ເອົາໂລດ ສະບາຍດີກ່ອນ. ໂອ້ ໄປນັ່ງທາງລົມຊຳເນາະ ນັ່ງລົມ ລົມເນາະ. ອີ່ຫຼ້າມາແຕ່ໃສນີ້? ແຕ່ດິນໄຊ. ມາແຕ່ໃສເດ? ແຕ່ດິນໄຊ. ບອກປ້າລຸງເນາະ ອີ່ຫຼ້າມາແຕ່ໃສນີ້ມື້ນີ້? ມື້ນີ້ມາແຕ່ໃສ? ມື້ນີ້ໄປຫຼິ້ນໃສ? ມື້ວານໄປຕະຫຼາດ. ມື້ວານນີ້ນອນຢູ່ໃສ? ຢູ່ພີ້. ໂອ້ ໄປດີເລີຍ. ກັບແມ່ນີ້. ກັບມາຮອດບ້ານຢ່າງປອດໄພແລ້ວເດີ ລີກັບເອື້ອຍຕາ ກັບແມ່ນ້ອງຢູລິ ເນາະ ກັບນ້ອງຢູລິ ພາມານຳກັນສີ່ຄົນ. ມື້ອື່ນຊິໄປໃໝ່ ວໍລີມາສົ່ງນ້ອງຢູລິຫັ້ນແຫຼະ ແລ້ວກະຈັ່ງຊິໄປເດີນທາງໄປໃໝ່. ໂດຍ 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 ຊຽງຕາຍເລີຍ. ໂດຍ ໂດຍ ຄັນນ້ອງເພິ່ນບໍ່ໄດ້ ລູກບໍ່ໄປນຳ ກໍຄືຊິບໍ່ໄດ້ມາດອກ ຄືຊິໄດ້ນອນຢູ່ພຸ້ນແຫຼະ. ແຕ່ວ່າມາສົ່ງເພິ່ນກ່ອນ ເດັກນ້ອຍຢູ່ນຳ ມັນກໍຄືວ່າແຫຼະ ໂຮງບານມັນບໍ່ເໝາະກັບເດັກນ້ອຍປານໃດ. ເພິ່ນຢູ່ບ້ານຢູ່ຊ່ອງໄຄແນ່ ພີ່ນ້ອງເອີຍ. ແລ້ວກໍມື້ອື່ນຄືວ່ານ້ອງບິວ ຊິເອົານ້ອງບິວໄປຢ້ຽມແມ່ຕູ້ເພິ່ນແດ່ ພໍໄດ້ລາວເຫັນເປັນຂວັນກຳລັງໃຈຫຼານລາວເດ້ພີ່ນ້ອງເອີຍ. ໜຶ່ງໃນຫັ້ນກໍຄືນ້ອງບິວໄດ້ ໄດ້ຍິນສຽງນ້ອງບິວແລ້ວເພິ່ນກໍຍອມໃຈອ່ອນທີ່ຈະຕ້ອງຟອກໄຕ ເພິ່ນກໍແພງຫຼານສ່ຳລູກຜູ້ໜຶ່ງແຫຼະ ນັ້ນກໍໄດ້ ເພິ່ນລາວລ້ຽງມານຳກັນແຕ່ນ້ອຍໆ ແລ້ວກໍຜູກພັນ ເຫັນສຽງຫຼານແລ້ວກໍຄ້ອຍ ຢາກຢູ່ນຳລູກນຳຫຼານ ກໍຈຳເປັນຕ້ອງໄດ້ເຮັດນະພີ່ນ້ອງເນາະ. ບໍ່ຖາມວ່າມີໃຜຢາກເຮັດບໍ່? ບໍ່ມີໃຜຢາກເຮັດດອກ ມັນທໍລະມານຊີ້ແຫຼະ ມັນຫຼົບໄປຫຼົບມາ ເມື່ອຍທັງຜູ້ພາໄປ ເມື່ອຍທັງຜູ້ເຮັດນີ້ ທໍລະມານເບິດນຳກັນ. ແຕ່ວ່າໃນເມື່ອມັນເກີດແລ້ວກໍຕ້ອງອົດທົນນຳກັນນີ້ແຫຼະພີ່ນ້ອງເອີຍເນາະ. ສົມມຸດແມ່ເພິ່ນຫາຍດີແລ້ວນີ້ ເຮົາກໍຕ້ອງນີ້ມານີ້ ມື້ສອງມື້ໄປອີກ ມື້ສອງມື້ໄປອີກຊີ້ນະ ມັນກໍ ປາໂທ້ ຈັກຊິວ່າແນວໃດລະ. ເອົານ້ຳໃສ່ບໍ່? ເອົານ້ຳໃສ່ໃສ່ລູກ. ນ້ຳໃສ່ໃສ່ລະ? ບໍ່ ບໍ່ຕ້ອງເອົານ້ຳໃສ່ກະຢ່າລູກ ເອົາແຕ່ຫຼິ້ນແຕ່ດິນຊາຍປະ. ໂອເຄ ໃຊ່ ແຮງເວົ້າໄປ ແຮງເວົ້າໄປເລື້ອຍໆລູກ. ຫຼິ້ນຊາຍກະຫຼິ້ນ ຄະແນນຈະເອົານ້ຳໃສ່ ໃຜຈະເອົານ້ຳໃສ່? ໃຜຈະເອົານ້ຳໃສ່? ໄປຂຶ້ນຫຼິ້ນຢູ່ເທິງກັບພໍ່ປະ. ຮະ? ອອກແມ່ ເດີຍ ເພິ່ນຊິໄປດຶງຫຍັງ ໝາກມ່ວງພໍ່ມາປູກໃນນີ້ນະ. ນະ ແອັບເປິ້ນເຫຼືອຊ່ຳນັ້ນນະ ມັນຫຼົ່ນແນ່ນະ. ແມ່ເອົາແມ່ ຄືມີຊີວິດຊີວາແທ້ເນາະ. ລູກ ຢ່າໃຫ້ມັນຫັກ ແມງກະໂລນນະ ແມງກະລອຍນະ. ນີ້ ນະ ແມງກະລອຍນະ. ຢ່າໄດ້ໃຫ້ມັນມາຢູ່ອາໄສ ຖືກຕ້ອງ. ຢ່າມັນ ຢ່າ ຕົ້ນໄມ້ ນີ້ກະ ແຕ່ວ່າມັນເປັນຕົ້ນເດີມຂອງເພິ່ນຕອນນີ້. ຢາກຕັດຫຍ້ານີ້ອອກ. ເອົາ ຢ່າເຮັດແມ່ ອີ່ຫຼີ ມັນຊິຫັກຂອງພໍ່ເດ້ລູກ. ວ່າຊື້ມາປູກໃຫ້ມັນເປັນຮົ່ມຢູ່ເຮືອນນີ້. ຫືມ? ຢາກກິນນະ. ຢາກກິນຫຍັງນະ? ຈັດການເລີຍ ບອກໃຫ້ເຂົາໂລດ ຈັດການໂລດ. ເຂົາຢາກໄດ້ ເກັບເບິດແລ້ວບໍ່ ເຄື່ອງໃນນົມອີຫຼ້ານີ້? ເບິດແລ້ວ ຍັງເຫຼືອ ອັນໜຶ່ງ. ພີ່ນ້ອງເອີຍ ມາຮອດເຮືອນຮອດຊານຢ່າງປອດໄພແລ້ວເດີ ພີ່ນ້ອງເດີ. ມາແລ້ວກໍໄປອີກ ພີ່ນ້ອງ ມື້ອື່ນຈັ່ງວ່າກັນອີກເນາະ. ຄັນວ່າອັນນັ້ນກໍຊິໃຫ້ບ່າວຕຽງມາປ່ຽນ ເພິ່ນຊິມາຫຼືບໍ່ ຫຼືວ່າຈັ່ງໃດກໍຈັ່ງວ່າກັນເນາະ. ນ້ອງບິວຊິໄປ ຊິຮັບນ້ອງບິວໄປນຳມື້ອື່ນເນາະ. ທັງນ້ອງບິວ ນ້ອງເຈນນີ້ ໄປຢ້ຽມພໍ່ຕູ້ແມ່ຕູ້ກ່ອນ ພີ່ນ້ອງເນາະ. ເປັນຫຼານຮັກຫຼານແພງຂອງແມ່ຕູ້ເພິ່ນ ເປັນຂວັນກຳລັງໃຈຂອງລາວຫັ້ນແຫຼະ ວ່າຊັ້ນຊະ. ທາງອັນນັ້ນເພິ່ນກໍໄດ້. ມີແຕ່ທາງບ່າວລີກໍຊິຂໍໂຕພັກຜ່ອນກ່ອນເດີພີ່ນ້ອງເດີ. ບັດນີ້ມີແຕ່ເລື່ອງການຮັກສາແມ່ກໍຖືວ່າເປັນໄປໄດ້ດ້ວຍດີເນາະ. ມີແຕ່ຟັງເບິ່ງເລື່ອງການຟອກໄຕຕໍ່ໄປວ່າຊິເປັນແນວໃດແດ່. ແຕ່ວ່າບາງຄົນກໍຫົວໃຈລົ້ມເຫຼວອີ່ຫຍັງ ມັນກໍມີຫຼາຍຢ່າງນະພີ່ນ້ອງ. ແລ້ວກໍເລື່ອງຄວາມດັນ ຟອກໄຕໄປແລ້ວ ຄວາມດັນຕົກ ຄວາມດັນຕ່ຳ ຄວາມດັນຂຶ້ນອີ່ຫຍັງກໍ ໂອ້ ມີຫຼາຍສິ່ງຫຼາຍຢ່າງ. ແຕ່ວ່າແມ່ເພິ່ນຟອກມາສາມເທື່ອນີ້ກໍໂອເຄຢູ່ ກໍຄັນມັນເປັນແນວນີ້ຕໍ່ໄປກໍດີແລ້ວພີ່ນ້ອງ. ກໍເຮົາກໍບໍ່ແນ່ນອນໃຈນະ ແຕ່ວ່າຄືປົກກະຕິຕອນນີ້ກໍແມ່ໂອເຄຂຶ້ນຢູ່ຫຼາຍເຕີບ ກິນເຂົ້າກິນນ້ຳໄດ້ແຊບ ລູກເຕົ້າເຫັນແລ້ວກໍມີແຮງນຳ ພີ່ນ້ອງ ກໍມີແຮງໃຈນຳແຫຼະເນາະ ພີ່ນ້ອງເນາະ. ຄັນວ່າແມ່ໂສກເສົ້າເຫງົາຫງອຍກໍບໍ່ອັນນັ້ນປານໃດລະ ແຕ່ວ່າບ່າວລີກໍເຈີຫຼາຍເລື່ອງ ມໍລະສຸມຕອນນີ້ ຄືພີ່ນ້ອງຮູ້ຫັ້ນແຫຼະ ເລື່ອງບັນຊີບັນຊາແດ່ ອີ່ຫຍັງຕ່າງໆ ມັນ ໂອ້ ຈັກຊິເວົ້າແນວໃດ ເງິນມັນຄ້າງຢູ່ໃນຫັ້ນແດ່ຫັ້ນແຫຼະ ພີ່ນ້ອງເອີຍເນາະ. ຄັນເງິນເຮົາບໍ່ຄ້າງກໍຍັງວ່າຊິໄຄແດ່ ຊິໄດ້ເອົາເງິນມາຊົດມາຊ່ອຍ ບັນຫາມັນພັດວ່າເງິນແມ່ເພິ່ນໂອນມານະ ມັນກໍຢູ່ຫັ້ນນະ ເຮົາກໍນີ້ຢູ່ ເພາະວ່າແມ່ເພິ່ນໂອນມາຊ່ອຍ ແລ້ວພັດບໍ່ໄດ້ໃຊ້ເງິນເພິ່ນນະ ກໍກັງວົນຢູ່ ກໍຈັກຊິເຮັດແນວໃດແຫຼະ ເພາະວ່າທະນາຄານເພິ່ນແບບມັນເໝາະເຈາະແທ້ໃດ ປິດບັນຊີບ່າວລີກໍຕ່ຳ ປິດງ່າຍໆ ຊີ້ເດ້ ພີ່ນ້ອງເອີຍ. ອັນແນວໃດກໍຊິພະຍາຍາມລອງເບິ່ງຫັ້ນແຫຼະ ປັບປຸງແກ້ໄຂຕໍ່ໄປ ວ່າຊິໄດ້ມື້ໃດຈັ່ງໃດກໍຈັ່ງວ່າກັນເນາະ. ໄປຍື່ນເອກະສານຫຍັງເບິດແລ້ວ ບ່າວລີກໍໄດ້ເນາະ ພີ່ນ້ອງເນາະ. ເອົາ ຂອບອົກຂອບໃຈເດີ ທຸກກຳລັງແຮງໃຈທີ່ສົ່ງມາໃຫ້ບ່າວລີເນາະ. ຖ້າຜິດພາດແນວໃດກໍຕ້ອງຂໍໂທດຂໍອະໄພຫຼາຍໆ ພີ່ນ້ອງ. ຂອບອົກຂອບໃຈເປັນຢ່າງສູງ ທີ່ຮັກແພງທັງແມ່ບ່າວລີ ແລ້ວກໍຄອບຄົວບ່າວລີໂດຍຕະຫຼອດມາ ບໍ່ວ່າຊິເປັນພີ່ນ້ອງທາງຝັ່ງໄທຝັ່ງລາວ ຫຼືວ່າທາງຕ່າງປະເທດເນາະ ເພິ່ນໃຫ້ກຳລັງໃຈໂດຍຕະຫຼອດມາ. ຂອບອົກຂອບໃຈເປັນຢ່າງສູງ ໃຫ້ຢູ່ດີມີແຮງ ໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ. ບ່າວລີຂໍໂຕໄປພັກໄປຜ່ອນກ່ອນ ເມື່ອຍ ພີ່ນ້ອງເອີຍເນາະ. ອາບນ້ຳອາບໃນນອນກ່ອນ ເມື່ອຍອີ່ຫຼີ. ສະບາຍດີເດີພີ່ນ້ອງ ບາຍບາຍ.